ܫܠܡܐ ܠܘܟܘܢ، ܐܢܐ ܝܘܢ ܡܠܦܢܐ ܪܘܢܝ ܦܛܪܘܣ، ܝܘܢ ܡܠܦܢܐ ܕܠܫܢܐ ܣܘܪܝܝܐ ܓܘ ܡܕܪܫܝܬܐ ܣܘܪܝܝܬܐ. ܒܬ ܗܘܢ ܥܡܘܟܘܢ ܥܡ ܣܕܪܐ ܚܕܥܣܝܪܝܐ، ܕܪܫܐ ܬܠܝܬܝܐ، ܬܘܪܨ ܡܡܠܠܐ. ܗܠܒܬ ܗܘܡܙܡ ܠܢ ܓܘ ܕܪܫܐ ܩܕܡܝܐ ܘܬܪܝ ܒܘܬ ܚܕܟܡܐ ܡܠܘܐ̈ܐ ܓܘ ܟܬܒܐ ܕܠܫܢܐ ܣܘܪܝܝܐ ܕܣܕܪܐ ܚܕܥܣܝܪܝܐ ܒܘܬ ܬܘܪܨ ܡܡܠܠܐ. ܗܕܝܐ ܒܬ ܗܡܙܡܚ ܓܘ ܕܐܗܐ ܕܪܫܐ ܬܠܝܬܝܐ ܒܘܬ ܬܠܬܐ ܡܠܘܐ̈ܐ، ܐܢܝ ܕܪܒܐ ܕܝܢܐ ܐܢܢܩܝ̈ܐ، ܕܝܠܗ ܒܘܬ ܐܝܟܢܝܘܬܐ، ܗܝ ܕܝܠܗ ܡܥܢܝܐ ܕܝܗ الحال، ܚܕ، ܕܐܡܪܚ ܚܕ ܥܕܢܐ ܕܐܟܝ ܒܗܘܝܐ، ܝܥܢܝ ܥܕܢܐ ܕܟܬܒܚ، ܕܐܡܪܚ ܗܘܐ ܚܕ ܓܕܫܐ، ܚܕ ܡܢܕܝ ܒܕܐܟܝ ܕܓܪܓ ܐܢܫܐ ܓܪܓ ܝܗܒܠ ܠܗ ܚܕ ܦܨܠܐ، ܚܕ ܫܟܠܐ، ܘܗܡܙܡܚ ܕܝܗ ܒܘܬ ܪܒܐ ܛܘܦܣ̈ܐ ܒܝܗܒܚ ܠܘܟܘܢ، ܘܦܘܪܫܢܐ ܝܠܗ التمييز، ܝܠܗ التمييز ܘܕܐܡܪܬ ܒܝܠ ܦܠܢ ܡܢܕܝ ܘܦܠܢ ܡܢܕܝ، ܘܕܬܠܬܐ ܝܬܝܪܘܬܐ ܝܠܗ التفضيل ܕܚܕ ܡܢܕܝ، ܝܥܢܝ ܡܥܢܝܐ ܕܝܗ تفضيل ܠܚܕ ܡܢܕܝ ܐܚܪܢܐ. ܗܠܒܬ ܒܬ ܡܫܪܚ ܒܫܘܪܝܐ ܒܘܬ ܡܠܘܐܐ ܕܐܝܟܢܝܘܬܐ، الحال، ܘܒܝܗܒܚ ܚܕܟܡܐ ܢܘܗܪ̈ܐ ܒܘܬ ܕܐܗܐ ܡܠܘܐܐ. ܗܠܒܬ ܐܝܟܢܝܘܬܐ ܡܪܐ ܐܝܬܠܗ ܝܕܥܐ ܕܐܝܟܢܝܘܬܐ، ܓܘ ܐܝܟܢܝܘܬܐ ܐܝܬ ܐܪܒܥܐ ܝܕܥ̈ܐ ܐܣܝ̈ܐ، ܐܢܝ ܕܝܠܗܝ ܟܕ ܘܘ ܘܒܝܬ ܘܕܠܬ ܕܥܒܪܝ ܓܘ ܦܬܓܡܐ، ܓܘ جملة، ܒܝܗܒܝ ܚܕ ܣܘܟܠܐ، ܟܠ ܚܕ ܡܢܗ ܣܘܟܠܐ ܕܓܢܗ. ܗܠܒܬ ܣܘܟܠܐ ܩܕܡܝܐ ܡܪܐ ܥܠܝܢ ܟܕ ܘܘ، ܐܢܝ ܬܪܝ ܝܕܥ̈ܐ ܕܐܝܟܢܝܘܬܐ، ܥܠ ܫܘܡܗܐ ܓܕܝܡܐ، ܝܥܢܝ صفة مجزومة، ܕܥܝܪܐ ܠܦܥܘܠܐ، الفاعل، ܐܘ ܦܥܝܠܐ، المفعول به. ܕܝܗ ܒܝܗܒܚ ܛܘܦܣܐ: ܥܠ ܝܫܘܥ ܠܐܘܪܫܠܡ، ܥܠ ܝܫܘܥ ܠܐܘܪܫܠܡ، ܥܠ ܝܫܘܥ ܠܐܘܪܫܠܡ ܟܕ ܪܚܝܒ ܥܠ ܥܝܪܐ. ܟܕ ܪܚܝܒ ܥܠ ܥܝܪܐ. ܥܒܝܪܗ ܝܫܘܥ ܥܠ، ܠܐ ܡܥܢܝܐ ܕܝܗ ܐܟܐ ܛܘܦܣܐ ܥܠ، ܥܠ ܗܠܒܬ ܩܕ ܦܪܫܬ ܒܝܢ ܐܝܐ ܥܠ، ܬܘܚ ܠܗ ܚܕ ܫܟܠܐ ܒܘܫ ܫܦܝܪܐ. ܐܟܐ ܥܠ ܐܝܬܠܘܟ ܬܪܝ ܡܥܢܝ̈ܐ ܕܐܬܝ ܠܘܟ ܓܘ ܠܫܢܐ. ܐܕܝܐ ܕܐܡܪܬ ܐܟܐ ܐܚܟܝ ܥܠ، ܕܐܡܪܬ ܥܠ ܒܪܫ ܚܕ ܡܢܕܝ. ܐܝܢܐ ܐܕܝܐ ܕܟܬܒܬ ܥܠ ܡܬܐ ܕܛܦܐ ܚܘܬܗ، ܝܥܢܝ ܥܒܝܪܗ، ܥܒܝܪܗ ܠܣܕܪܐ. ܐܟܐ ܒܬ ܐܬܐ ܚܕ ܛܘܦܣܐ، ܦܚܠܬܐ، ܚܕ ܣܘܟܠܐ ܐܚܪܢܐ. ܦܐܟܐ ܥܠ ܝܫܘܥ ܠܐܘܪܫܠܡ، ܝܥܢܝ ܥܒܝܪܗ ܝܫܘܥ ܠܐܘܪܫܠܡ ܟܕ ܝܬܝܒܐ ܥܠ ܥܝܠܐ، ܥܠ جحش ܡܐܟ ܕܐܡܪܚ. ܐܟܐ ܒܚܙܚ ܝܕܥܐ ܕܐܝܟܢܝܘܬܐ، ܘܠܐ ܒܚܙܚ ܠܗ. ܒܐܡܪܐ ܝܠܗ ܥܠ ܫܘܡܗܐ، ܐܟܐ ܝܗܒܐ ܝܠܗ ܫܘܡܗܐ، ܝܥܢܝ ܡܘܕܝ؟ ܝܥܢܝ صفة ܕܐ يوصف إنه ܝܫܘܥ ܥܕܢܐ ܕܥܒܝܪܗ ܡܘܕܝ ܗܘܐ، ܟܠܝܐ ܗܘܐ، ܝܬܝܒܐ ܗܘܐ، ܓܘܓܐ ܗܘܐ، ܒܐܡܪܐ ܓܕܝܡܐ، ܓܕܝܡܐ ܗܘܠܗ. ܠܐ ܐܡܪܐ ܟܕ ܪܚܝܒܐ، ܠܐ ܐܡܪܐ ܟܕ ܪܚܝܒܐ، ܐܠܐ ܐܡܪܐ ܟܕ ܪܚܝܒ، ܝܥܢܝ جالسا. ܠܐܟܐ ܝܠܗ حال ܕܝܗܒܠܗ ܝܫܘܥ ܡܘܕܝ ܗܘܐ ܥܕܢܐ ܕܥܒܝܪܗ ܓܘ ܐܘܪܫܠܡ، ܕܐܟܝ ܥܒܝܪܗ. ܗܘ ܒܓܘܓܐ ܗܘܐ، ܕܐܡܪܚ ܒܓܘܓܐ ܗܘܐ. ܐܟܐ ܒܐܡܪܐ ܕܐܟܝ ܗܘܐ حال ܕܝܫܘܥ، ܝܬܝܒܐ ܒܪܫ ܥܝܠܐ، ܝܥܢܝ ܡܥܢܝܐ ܕܝܗ جالسا. ܘܐܟܐ ܗܠܒܬ ܒܐܡܪܐ ܓܪܓ ܗܘܐ ܓܕܝܡܐ، ܒܡܦܠܚܬܐ ܕܝܕܥܐ ܕܐܝܟܢܝܘܬܐ ܟܕ، ܘܐܬܐ ܠܘܟ ܐܡܪܢ ܚܕ ܛܘܦܣܐ ܘܘ. ܐܘܐ ܚܕ ܡܢ ܛܘܦܣ̈ܐ ܕܝܗܒܠܢ ܛܠܠܘܟܘܢ. ܕܬܪܝ ܐܝܬܠܘܟ ܒܐܡܪܐ ܕܠܬ، ܐܢܝ ܕܬܠܬܐ ܡܢ ܝܕܥܐ ܕܐܝܟܢܝܘܬܐ، ܥܠ ܫܘܡܗܐ ܦܝܚܐ ܠܦܥܝܠܐ. يعود إلى ܡܘܕܝ؟ ܥܒܪ ܥܠ ܫܘܡܗܐ، ܝܥܢܝ صفات، ܦܝܚܐ ܕܪ ܠܦܥܝܠܐ، مفعول به. ܚܙܝܬܐ ܕܡܦܠܦܠ، ܚܙܝܬܐ ܕܡܦܠܦܠ ܒܕܡܐ. ܚܙܝܬܐ، ܗܠܒܬ ܐܘܐ ܚܕ ܛܘܦܣܐ ܕܬܪܝ، ܚܙܝܬܐ، ܬܘܚ ܫܪܝܪܐ ܣܘܟܠܐ ܕܚܒܪܐ، ܕܡܦܠܦܠ، ܦܠܦܠ ܒܕܡܐ، ܝܢ ܒܕܡܐ. ܒܕܡܐ. ܐܟܐ ܒܐܡܪܐ ܝܠܗ ܫܘܡܗܐ. ܗܠܒܬ ܕܠܬ ܒܚܙܝܐ ܝܘܚ ܐܡܪܢ ܐܟܐ ܗܡܙܘܡܚ ܒܘܬ ܕܠܬ. ܐܟܐ ܐܡܪܢܝ ܒܥܒܪܐ ܟܕ ܝܢ ܘܘ، ܐܢܐ ܬܪܘܝ. ܠܐܟܐ ܕܠܬ، ܚܙܚ ܠܗ ܗܘܠܐ، ܒܐܡܪܐ ܒܬ ܥܒܪܐ ܐܝܟܐ ܕܠܬ ܠܫܘܡܗܐ، صفة. ܒܝܗܒܐ ܠܘܟ وصف، ܩܡ ܚܙܢ ܠܗ ܚܙܝܬܐ، ܩܡ ܚܙܢ ܠܗ ܕܐܟܝ، ܝܥܢܝ مضرجا، ܝܥܢܝ ܥܕܢܐ ܕܚܕ ܦܐܫ ܡܚܝܐ ܡܢ ܕܫܡܢ، ܗܘ ܟܠܗ ܦܓܪܐ ܕܝܗ ܦܬܐ ܟܠ ܡܢܕܝ ܕܡܐ، ܒܐܡܪܐ ܚܙܝܬܐ ܕܡܦܠܦܠ ܒܕܡܐ، ܝܥܢܝ ܟܠܗ ܐܝܐ ܨܠܝܐ ܡܢܗ ܕܝܗ ܕܡܐ، ܦܬܐ، ܐܝܬܬܐ، ܦܓܪܐ، ܕܠܬ ܗܘܠܗ ܥܒܪܐ ܠܐܟܐ ܠܫܘܡܗܐ صفة، صفة ܝܗܒܠ ܠܗ ܕܐܟܝ ܝܠܗ ܕܡܦܠܦܠ، ܝܥܢܝ ܒܐܡܪܐ ܝܠܗ عربي مضرجا، ܒܕܡܐ ܥܕܢܐ ܕܚܙܬ ܚܕ ܦܪܨܘܦܐ ܢܦܝܠܐ ܠܐܪܥܐ، ܟܠܗ ܡܨܘܪܒܝܐ ܒܐܡܪܐ، ܝܥܢܝ ܡܦܠܦܠ، ܝܥܢܝ ܡܨܘܪܒܝܐ ܒܕܡܐ. ܦܐ ܐܝܐ ܡܨܪܒܝܬܐ ܝܠܗ وصف ܕܝܗܒܬ ܕܗܘ ܦܪܨܘܦܐ ܝܠܗ ܡܨܘܪܒܝܐ ܒܕܡܐ. ܗܠܒܬ ܐܟܐ ܝܠܗ ܒܘܬ ܦܬܓܡܐ ܕܐܬܐ ܓܘ ܕܝܗ ܕܠܬ، ܝܢ ܝܕܥܬܐ ܕܐܝܟܢܝܘܬܐ ܕܠܬ. ܕܐܪܒܥܐ ܝܠܗ ܒܝܬ، ܐܪܒܥܐ ܝܠܗ ܕܒܝܬ، ܝܠܗ ܒܝܬ، ܒܝܬ. ܗܠܒܬ ܠܐܟܐ ܒܬ ܥܒܕܚ ܠܗ ܗܕܟܐ. ܡܘܕܝ ܝܠܗ ܐܘܐ ܩܢܘܢܐ ܕܝܗ؟ عائل ܥܠ ܡܫܬܡܗܢܐ، الموصوف. الموصوف، ܐܝܟ ܢܩܘܡ ܕܚܠܬܐ ܘܘܪܬܝܬܐ، ܢܩܘܡ ܕܚܠܬܐ ܘܪܬܝܬܐ. ܚܙܝܐ ܝܬܘܢ ܠܐܟܐ ܥܒܪܢ ܐܝܐ ܝܠܗ ܡܫܬܡܗܢܐ، الموصوف. نقوم بخوف، ܝܥܢܝ ܐܢܝ ܦܪ̈ܨܘܦܐ ܡܪܐ ܩܝܡܚ ܝܠܗ ܒܙܕܘܥܬܐ ܘܪܬܝܬܐ ܪܬܪܬܐ، ܝܥܢܝ ܪܓܘܬܐ. ܦܡܪܐ عائل ܥܠ ܡܫܬܡܗܢܐ ܝܠܗ صفة، ܒܚܠܬܐ ܫܘܡܗܐ ܝܠܗ صفة، ܘܡܫܬܡܗܢܐ ܝܠܗ موصوف. ܦܡܪܐ ܒܬ ܥܒܪܐ ܒܝܬ ܥܠ ܡܫܬܡܗܢܐ، ܡܫܬܡܗܢܐ ܝܠܗ ܒܕܚܠܬܐ، ܘܒܝܬ ܝܠܗ ܝܕܥܐ ܕܐܝܟܢܝܘܬܐ. ܗܠܒܬ ܫܒܘܩ ܡܢ ܕܐܢܐ ܒܐܬܝ ܠܘܟ ܚܕܟܡܐ ܢܘܩܙ̈ܐ، ܚܕܟܡܐ ܛܘܦܣ̈ܐ ܝܗܒܠܘܟ ܓܘ ܟܬܒܐ. ܒܐܡܪܐ ܐܦ ܐܬܝܐ ܐܝܟܢܝܘܬܐ ܡܫܬܡܗܢܐ ܓܕܝܡܐ، ܐܬܝܐ ܐܝ حالة، ܐܘ موضوع ܕܐܝܟܢܐ حالة، ܕܐܟܝ ܒܬ ܐܬܝܐ ܡܫܬܡܗܢܐ ܓܕܝܡܐ ܡܕܙܘܡ ܘܥܦܝܦܐ، ܝܥܢܝ مضاعف، ܝܥܢܝ ܗܘ ܚܒܪܐ ܦܐܫ ܬܢܝܐ ܬܪܝ ܓܗ̈ܐ ܓܘ ܦܬܓܡܐ. ܐܝܬܘ، ܝܥܢܝ ܗܘ ܝܗܒܠܘܟ وصف، ܐܬܐ ܠܗܘܢ ܡܠܐ ܕܐܟܝ ܐܬܝܐ، حالة ܕܐܟܝ ܝܠܗ، ܣܕܪܝܢ ܣܕܪܝܢ. ܝܥܢܝ ܓܘܩܐ ܓܘܩܐ، ܝܥܢܝ ܪܒܘܬܐ ܪܒܘܬܐ. ܕܐܡܪܚ ܗܘ ܐܬܐ ܠܗ 10 10، 5 5، ܐܘ توصف ܠܗ، ܝܗܒܬ ܠܗ وصف ܚܕ حال، ܩܕ ܐܬܐ ܠܗ ܒܚܕ ܦܨܠܐ ܕܐܟܝ، ܗܕܟܐ ܡܕܟܘܪܐ ܝܠܗ ܟܬܒܐ ܐܝܬܘ ܣܕܪܝܢ ܣܕܪܝܢ، ܝܥܢܝ ܐܢܐ ܐܬܐ ܠܗܘܢ ܣܕܪܝܢ ܣܕܪܝܢ، ܡܐܟ أجواق، جوقات ܐܬܝܐ ܝܢܐ. ܕܐܬܚ مثلا ܝܢ صف، ܦܣܩܐ ܗܕܡ ܗܕܡ، ܩܡ ܥܒܕ ܠܗ ܩܛܥ̈ܬܐ ܩܛܥ̈ܬܐ، ܝܥܢܝ ܙܐ ܗܘܠܗ ܝܗܒܠܘܟ وصف حالة، ܐܟܐ ܩܛܥ̈ܬܐ ܩܛܥ̈ܬܐ ܠܐܟܐ، ܘܐܟܐ ܡܚܙܘܝܐ ܝܘܚ ܠܗ ܐܢܐ ܝܠܗ ܝܕܥܬܐ ܕܐܝܟܢܝܘܬܐ، ܘܠܐܟܐ ܡܕܟܘܪܐ ܝܠܗ ܝܗܒܠܘܟ ܐܝܟܢܝܘܬܐ ܕܐܟܝ ܝܠܗ، ܝܗܒܠܘܟ ܒܐܡܪܐ ܝܠܗ ܦܨܠܐ ܦܨܠܐ ܕܐܟܝ ܒܐܬܝܐ ܝܢܐ. ܝܥܢܝ ܐܟܐ وصف حالة، ܥܕܢܐ ܕܐܡܪܬ ܐܟܐ ܡܘܕܝ ܝܠܗ ܐܝܟܢܝܘܬܐ حال، ܝܥܢܝ وصف، ܝܗܒܬ ܚܕ وصف، ܚܕ ܦܨܠܐ، ܚܕ ܫܟܠܐ، ܩܐ ܕܗܘ ܡܢܕܝ، ܩܐ ܕܗܘ ܓܕܫܐ ܕܗܘܐ ܠܗ، ܝܢ ܩܐ ܕܗܘ ܡܢܕܝ ܕܒܗܘܝܐ ܝܠܗ ܝܗܒܬ ܠܗ وصف. ܒܬܪ ܡܢܗ ܒܐܬܝܐ ܝܠܗ ܒܐܡܪܐ، ܘܒܚܕ ܙܒܢܐ ܐܚܪܢܐ ܒܐܡܪܐ ܒܐܬܝ ܠܘܟ ܥܠܝܢ ܥܠ ܐܝܟܢܝܘܬܐ ܩܐ ܕܗܝ حالة ܕܐܟܝ ܫܡܗ̈ܐ ܚܬܝܡ̈ܐ ܒܪܬܡܐ ܕܡܘ؟ ܐܝܬ. ܒܐܡܪܐ ܐܝܬ ܩܐ ܛܘܦܣܐ، ܐܝܬܐ، ܝܥܢܝ ܐܬܐ ܠܗ ܗܘ ܦܪܨܘܦܐ ܡܣܪܗܘܝܬ ܝܗܒܠܗ ܒܚܕ حالة، ܗܘ ܦܪܨܘܦܐ ܕܐܟܝ ܐܬܐ ܠܗ. ܢܝܚܐ ܢܝܚܐ ܐܬܝܐ ܗܘܐ، ܒܓܠܕܘܬܐ، ܒܙܕܘܥܬܐ، ܒܪܬܪܬܐ، ܒܚܕܘܬܐ، ܐܝܐ ܝܠܗ حال. ܦܐ ܐܟܐ ܒܐܡܪܐ ܝܠܗ ܐܝܬܐ ܡܣܪܗܘܝܬ، ܝܥܢܝ ܐܬܐ ܠܗ ܗܘ ܦܪܨܘܦܐ ܕܐܟܝ حال ܕܝܗ ܕܐܟܝ ܗܘܐ، ܒܐܡܪܐ ܒܓܠܕܘܬܐ ܐܬܐ ܠܗ. ܡܨܬ ܕܐܡܪܬ ܐܝܬܐ ܫܦܝܪܐܝܬ، ܛܒܐܝܬ، ܐܝܢܐ ܫܘܠܡܐ ܠܐ ܡܢܫܚ ܡܬܚ ܝܠܗ ܐܝܟ ܕܝܘܚ ܒܐܡܪܐ ܠܐܟܐ ܐܝܬ. ܐܝܐ ܐܝܟܢܝܘܬܐ حال ܝܠܗ، ܝܗܒܬ ܠܐܟܐ ܚܕ وصف ܩܐ ܕܗܘ ܦܪܨܘܦܐ ܝܢ ܩܐ ܕܐܢ ܐܢܫ̈ܐ ܕܐܟܝ ܐܬܐ ܠܗܘܢ. ܐܟܐ ܒܐܡܪܐ ܐܝܬܐ ܡܣܪܗܘܢ، ܝܥܢܝ ܐܬܐ ܠܗ ܒܓܠܕܘܬܐ، ܝܥܢܝ أتى عاجلا. ܗܠܒܬ ܐܟܐ ܗܘܡܙܡ ܠܢ ܒܘܬ ܝܕܥܬܐ ܕܐܝܟܢܝܘܬܐ ܘܚܕܟܡܐ ܛܘܦܣ̈ܐ. ܗܠܒܬ ܠܐܟܐ ܒܐܡܪܐ ܝܠܗ ܝܕܥܬܐ ܕܐܝܟܢܝܘܬܐ ܒܥܒܪܐ ܝܠܗ ܓܘ ܪܒܐ ܡܢ ܦܬܓܡ̈ܐ ܐܚܪ̈ܢܐ، ܝܥܢܝ جمل ܐܚܪ̈ܢܐ. ܡܪܐ ܡܨܐ ܦܣܩܬܐ ܕܝܕܥܬ ܕܐܝܟܢܝܘܬܐ ܟܕ ܢܗܘܐ ܡܪܐ ܦܥܘܠܐ ܒܬܪܝ ܐܬܪ̈ܐ، ܚܕܐ ܢܝܐ ܘܙܕܩ ܕܗܘܐ، ܕܬܪܝ ܗܘܐ ܦܬܓܡܐ ܦܥܠܝܐ، ܦܥܠܐ ܕܩܡ، ܐܘ ܟܝܬ ܠܐ ܢܗܘܐ ܕܥܒܪ ܐܘ ܕܥܬܝܕ. ܝܥܢܝ ܠܐ ܗܘܐ ܒܙܒܢܐ ܕܥܒܪ، ܝܢ ܒܙܒܢܐ ܕܥܬܝܕ، ܝܥܢܝ مستقبل. ܒܬܪ ܗܕܟ ܒܚܙܚ ܩܕ ܡܪܐ ܘܙܕܩ ܦܣܩܬܐ ܕܐܝܟܢܝܘܬܐ ܒܚܡܫ ܕܘܟܘ̈ܬܐ. ܐܝܕܢ ܕܥܒܕܚ ܓܕܡܐ ܐܟܐ ܓܘ ܐܝܟܢܝܘܬܐ، ܡܪܐ ܡܨܚ ܕܥܒܕܚ ܠܗ ܓܘ ܚܡܫܐ ܫܘܦܢ̈ܐ، ܗܠܒܬ ܓܘ ܟܬܒܐ ܡܕܟܘܪܐ ܝܠܗ ܒܝܗܒܐ ܠܗ ܚܕܟܡܐ ܛܘܦܣ̈ܐ، ܡܨܬ ܒܚܙܬ ܠܗܘܢ ܓܘ ܟܬܒܐ، ܠܐ ܣܢܝܩܬܐ ܩܕ ܐܟܐ ܡܕܟܪܚ ܠܗ، ܗܠܒܬ ܡܕܟܪܚ ܐܟܐ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܐܠܘܟܘܢ، ܩܕ ܗܠܒܬ ܒܠܟܐ ܕܚܙܝܬܘܢ ܠܗ ܓܘ ܟܬܒܐ ܙܚܡܬ، ܐܚܢܝ ܓܘܒܐ ܠܢ ܡܢܕܝ ܒܘܫ ܐܢܢܩܝܐ ܩܐ ܡܢܗܪܬܐ ܓܘ ܕܐܢܐ ܕܪ̈ܫܐ. ܗܠܒܬ ܠܐܟܐ ܡܪܐ ܠܘܟ ܐܬܝ ܐܕܫ̈ܐ ܕܐܝܟܢܝܘܬܐ. ܡܪܐ ܐܬܝܐ ܐܝܟܢܝܘܬܐ ܒܬܠܬܐ ܐܕܫ̈ܐ. ܐܝܟܢܝܘܬܐ ܒܐܬܝ ܒܬܠܬܐ ܐܕܫ̈ܐ، ܐܬܐ ܠܘܟ ܩܕܡܝܐ ܚܕܢܝܐ، ܕܬܪܝ ܒܐܬܐ ܠܘܟ، ܩܕ ܐܡܪܚ ܕܬܪܝ ܦܬܓܡܐ ܛܒܝܐ، ܐܘ ܕܬܪܝ ܡܢ ܐܕܫ̈ܐ ܕܐܝܟܢܝܘܬܐ، ܕܬܠܬܐ ܦܬܓܡܐ ܪܘܟܒܝܐ، ܝܥܢܝ إنشائي، إنشائي. ܒܐܬܚ ܡܢܕܝ ܩܕܡܝܐ، ܡܪܐ ܠܘܟ ܛܘܦܣܐ ܕܐܬܐ ܠܘܟ ܫܡܗܝܐ ܘܦܥܠܝܐ. ܫܡܗܝܐ، ܛܘܦܣܐ ܡܪܐ ܠܘܟ ܠܐܟܐ ܦܬܓܡܐ ܛܒܝܐ، ܦܬܓܡܐ ܛܒܝܐ ܥܠ ܬܪܝ ܙܢܝ̈ܐ. ܝܠܗ ܫܡܗܝܐ ܘܦܥܠܝܐ، اسمي وفعلي. ܫܡܗܝܐ ܡܘܕܝ ܝܠܗ؟ ܩܐ ܛܘܦܣܐ، ܟܕ ܐܢܫܐ ܐܢܘܢ ܐܠܗ̈ܐ ܒܐܪܥܐ ܥܒܕܢܐ، ܟܕ ܐܢܫ̈ܐ ܐܢܘܢ ܐܠܗ̈ܐ ܒܐܪܥܐ ܥܒܕܢܐ. ܗܠܒܬ ܐܝܟ ܐܝܟܐ ܫܡܗ̈ܐ؟ ܐܠܗ̈ܐ. ܐܠܗ̈ܐ ܐܝܬܠܘܟ ܫܡܐ ܝܠܗ، ܘܒܬ ܐܬܐ ܠܘܟ ܝܕܥܬ ܕܐܝܟܢܝܘܬܐ ܒܝܬ، ܐܟܐ ܥܒܪܐ ܝܢܐ، ܘجمل ܐܚܪ̈ܢܐ. ܐܟܐ ܬܢܘܚ ܒܘܬ ܫܡܗ̈ܐ ܝܠܗ ܐܠܗ̈ܐ. ܐܢ ܐܬܚ ܕܦܥܠܝܐ ܝܠܗ فعل، ܝܥܢܝ فعل، ܗܦܟ ܟܕ ܡܫܒܚܝܢ ܘܡܗܠܝܢ. ܗܦܟ ܕܥܪܘܢ ܐܟܐ ܟܕ ܡܫܒܚܝܢ، ܡܘܕܝ فعل؟ ܡܫܒܚܝܢ ܘܡܗܠܝܢ. ܐܝܬܠܘܟ ܐܟܐ ܟܕ ܐܬܐ ܠܘܟ ܝܕܥܬ ܕܐܝܟܢܝܘܬܐ، ܡܫܒܚܝܢ ܐܟܐ فعل ܝܠܗ، ܕܐܟܝ ܕܥܪܘܢ، ܡܘܕܝ ܥܒܕܐ ܗܘܐ؟ ܡܫܒܘܚܐ ܝܠܗ فعل. ܘܘ ܗܠܒܬ ܝܕܥܬ ܕܐܝܟܢܝܘܬܐ، ܡܗܠܝܢ، ܡܗܠܗܘܠܐ، ܝܥܢܝ ܡܟܠܟܘܠܐ. ܐܟܐ ܐܬܝܐ ܝܠܗ ܐܝܟ فعل. ܩܡ ܕܐܢܐ ܡܘܕܟܪܢܝ ܐܬܝܐ ܝܠܗ ܩܡ ܝܕܥܬ ܕܐܝܟܢܝܘܬܐ، إنه ܒܐܬܝܐ ܝܠܗ ܫܡܢ̈ܐ ܝܠܗ ܐܠܗ̈ܐ، ܘܝܕܥܬ ܕܐܝܟܢܝܘܬܐ ܝܠܗ ܒܝܬ. ܗܠܒܬ ܠܐܟܐ ܝܗܘܐ ܡܢܕܝ ܐܚܪܝܐ ܓܘ ܕܐܘ ܡܠܘܐܐ ܒܘܬ ܐܝܟܢܝܘܬܐ، ܗܡܙܡ ܠܢ ܒܘܬ ܡܢܕܝ ܒܘܫ ܐܣܝܐ، ܒܘܫ ܐܢܢܩܝܐ، ܒܠܟܐ ܚܙܐ ܗܘܐ ܠܗ ܝܠܘܦܐ ܓܘ ܟܬܒܐ ܙܚܡܬ، ܗܠ ܠܐܟܐ ܡܘܢܗܪܢ. ܗܕܝܐ ܒܬ ܡܫܢܚ ܠܡܠܘܐܐ ܕܬܪܝ، ܗܘ ܕܝܠܗ ܦܘܪܫܢܐ، ܦܘܪܫܢܐ ܝܠܗ تمييز ܒܝܢ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܬܪܝ ܡܢܕܝܢ̈ܐ، ܬܠܬܐ ܡܢܕܝܢ̈ܐ، ܝܢ ܣܓܝܐܢܝܐ ܪܒܐ. ܦܒܐܡܪܐ ܦܘܪܫܢܐ ܝܠܗ ܠܐ ܝܕܝܥܐ ܓܡܝܕܐ، معبر ܝܢ موطن باطل ܥܡܝܛܘܬܐ ܕܩܕܡܐ. ܩܐ ܛܘܦܣܐ ܕܐܬܚ ܐܚܢܝ ܒܘܫ ܡܢܕܝܢ̈ܐ ܐܢܢܩܝ̈ܐ ܒܗܡܙܡܚ ܠܐܟܐ، ܒܐܡܪܐ ܐܕܫ̈ܐ ܕܦܘܪܫܢܐ. ܗܠܒܬ ܦܘܪܫܢܐ ܠܐܟܐ ܡܥܢܝܐ ܕܝܗ ܐܝܬܠܗ ܐܕܫ̈ܐ ܦܪ̈ܝܫܐ ܦܪ̈ܝܫܐ. ܦܘܪܫܢܐ ܚܕܢܝܐ ܘܦܘܪܫܢܐ ܕܦܬܓܡܐ. ܚܕܢܝܐ ܘܦܬܓܡܐ. ܗܡܙܡܚ ܠܐܟܐ، ܒܐܡܪܐ ܦܘܪܫܢܐ ܚܕܢܝܐ، ܢܘܩܙܐ ܩܡ ܐܝܟ ܕܐܡܪܢ، ܟܡܐ ܐܕܫ̈ܐ ܝܠܗ؟ ܚܡܫܐ. ܚܡܫܐ ܐܕܫ̈ܐ. ܦܘܪܫܢܐ ܚܕܢܝܐ، ܩܕܡܝܐ ܚܕܢܝܐ، ܘܕܬܪܝ، ܒܬܪ ܗܕܟ ܗܡܙܡܚ ܒܗܣܐ، ܐܝܬܠܘܟ ܬܩܠܐ، ܩܐ ܛܘܦܣܐ ܒܬ ܥܒܕܚ ܗܕܟ ܒܘܫ ܨܦܝܝ. ܝܠܗ ܬܩܠܐ، ܕܬܪܝ ܟܝܠܐ، ܕܬܠܬܐ ܡܫܚܘܬܐ، ܝܥܢܝ مسح ܚܕ ܡܢܕܝ، ܐܪܥܐ ܝܠܗ ܡܘܕܝ ܝܠܗ، ܚܙܐ ܡܘܕܝ ܝܠܗ، ܗܘ ܛܘܦܣܐ ܝܠܗ، ܕܐܪܒܥܐ ܡܫܘܚܬܐ، ܡܫܘܚܬܐ ܝܥܢܝ قياس ܡܢܕܝ، ܚܡܫܐ ܡܢܝܢܐ، عدد. ܚܡܫܐ ܐܕܫܐ ܝܠܗ ܡܘܕܝ ܝܗܘܐ ܡܠܘܐܐ ܕܐܡܝܪܢܝ ܒܘܬ ܦܘܪܫܢܐ، ܝܠܗ ܚܡܫܐ ܐܕܫ̈ܐ ܕܚܕܢܝܐ، ܝܠܗ ܬܩܠܐ، ܟܝܠܐ، ܡܫܚܘܬܐ، ܡܫܘܚܬܐ ܘܡܢܝܢܐ. ܗܠܒܬ ܟܠ ܚܕ ܡܢܗ ܓܘ ܟܬܒܐ ܡܕܟܘܪܐ ܝܠܗ ܓܘ ܟܬܒܐ ܕܠܫܢܐ ܣܘܪܝܝܐ ܓܘ ܦܐܬܐ 56، 56. ܗܠܒܬ ܝܗܒܠ ܠܘܟ ܟܠ ܚܕ ܡܢܗ ܬܩܠܐ وزن ܡܥܢܝܐ ܕܝܗ. ܦܘܪܫܢܐ ܕܟܝܠܐ ܚܕ وزن ܝܠܗ 4 ܡܕܝܢ ܚܛܐ. ܕܬܠܬܐ، ܐܝܬܠܘܟ ܡܫܚܘܬܐ ܝܠܗ ܚܕ مساحة، ܚܕܐ ܙܪܥܬܐ ܕܐܪܥܐ. ܝܥܢܝ ܝܗܒܠ ܠܘܟ ܚܕ قياس شبر ܝܠܗ ܟܡܐ ܝܠܗ 2، 10. ܕܐܪܒܥܐ ܡܫܘܚܬܐ قياس ܡܠܐ ܙܘܪܐ ܡܝܐ، ܝܥܢܝ ܝܗܒܠ ܠܘܟ ܚܕ مقياس ܡܠܐ ܠܗ ܡܝܐ ܡܢ ܚܕ ܡܢܕܝ ܙܥܘܪܐ ܝܢ ܓܘܪܐ، ܗܠܒܬ ܠܦܘܬ ܡܫܘܚܬܐ ܕܝܗ. ܘܕܚܡܫܐ ܦܘܪܫܢܐ ܕܡܢܝܢܐ ܚܕ عدد، ܗܘܠܝ ܐܪܒܥܐ ܙܘܙܝܢ. ܝܗܒܠ ܠܘܟ ܐܟܐ ܡܢܝܢܐ ܝܠܗ ܕܙܘܙ̈ܐ، 4، 5، 10. ܐܢܐ ܛܘܦܣܐ ܝܠܗ. ܒܬܪ ܗܕܟ ܡܫܢܚ، ܗܠܒܬ ܐܟܐ ܗܘܡܙܡ ܠܢ ܒܕܐܢܐ ܐܕܫ̈ܐ ܕܚܕܢܝܐ، ܕܐܬܚ ܦܘܪܫܢܐ ܕܦܬܓܡܐ، جملة. ܦܬܓܡܐ، ܦܬܓܡܐ، جملة. ܡܘܕܝ ܝܠܗ ܒܐܡܪܐ؟ ܝܠܗ ܒܐܪܒܥܐ ܐܕܫ̈ܐ. ܝܠܗ ܐܪܒܥܐ ܐܕܫ̈ܐ، ܗܠܒܬ ܗܡܙܘܡܐ ܐܝܬ ܗܘܐ ܡܫܢܝܐ ܢܩܝܠܐ ܡܢ ܦܥܘܠܐ، ܐܝܟ ܐܫܬܠܗܘ ܒܚܡܬܐ. ܐܫܬܠܗܘ ܒܚܡܬܐ. ܦܐ ܐܟܐ ܒܐܡܪܐ ܝܠܗ ܦܘܪܫܢܐ ܕܦܬܓܡܐ ܐܝܬܠܗ ܐܪܒܥܐ ܐܕܫ̈ܐ. ܐܝܬܠܗ ܡܐ ܕܐܝܬ ܗܘܐ ܡܫܢܝܐ ܢܩܝܠܐ ܡܢ ܦܥܘܠܐ، ܝܥܢܝ ܡܫܘܢܝܐ ܡܢ ܦܥܘܠܐ فاعل. ܝܠܗ ܡܐܟ ܕܐܡܪܚ ܐܫܬܠܗܘ ܒܚܡܬܐ. ܕܬܪܝ ܡܐ ܕܐܝܬ ܗܘܐ ܡܫܢܝܐ ܡܢ ܦܥܝܠܐ مفعول به. مثلا ܙܪܥܢ ܐܪܥܐ ܚܛܐ. ܙܪܥܢ ܐܪܥܐ ܚܛܐ ܝܠܗ ܦܥܝܠܐ، ܝܥܢܝ ܒܐܡܪܐ ܐܘ ܟܝܬ، ܡܘܕܝ ܝܠܗ ܐܘܐ ܦܥܝܠܐ؟ ܝܠܗ ܚܛܐ ܕܐܪܥܐ. ܕܬܠܬܐ ܡܐ ܕܐܝܬ ܗܘܐ ܡܫܢܝܐ ܡܢ ܫܘܪܝܐ. ܡܫܢܝܐ ܡܢ ܫܘܪܝܐ. ܩܐ ܛܘܦܣܐ ܐܚܘܟ ܡܝܬܪ ܡܢܟ، ܐܚܘܟ ܝܥܢܝ ܐܚܘܢܘܟ ܒܘܫ ܪܒܐ ܡܢܘܟ ܒܝܘܠܦܢܐ. ܦܠܐܟܐ ܩܕ ܡܚܙܝܬ ܝܠܗ ܡܫܢܝܐ ܡܢ ܫܘܪܝܐ، ܝܠܗ ܝܘܠܦܢܐ ܕܐܚܘܟ، ܡܥܢܐ ܕܝܗ ܝܘܠܦܢܐ ܕܐܚܘܢܘܟ ܝܠܗ ܒܘܫ ܪܒܐ ܡܢ ܝܘܠܦܢܘܟ. ܕܐܪܒܥܐ ܡܐ ܕܠܝܬ ܗܘܐ ܡܫܢܝܐ ܡܢ ܡܕܡ، ܠܐ ܝܠܗ ܡܫܘܢܝܐ، ܗܠܒܬ ܡܢ ܫܘܦܐ ܕܝܗ. ܐܬܡܠ ܡܐܢܐ ܡܝܐ. ܐܬܡܠ، ܝܥܢܝ ܦܚܠܬܐ، ܐܬܡܠܝ ܡܐܢܐ ܡܝܐ. ܝܥܢܝ ܩܡ ܡܠܢ ܐܘܐ ܡܐܢܐ ܡܝܐ. ܐܢܐ ܝܠܗ ܐܪܒܥܐ ܐܕܫ̈ܐ ܡܢ ܦܘܪܫܢܐ ܦܬܓܡܝܐ، ܝܥܢܝ ܦܘܪܫܢܐ ܕܦܬܓܡܐ. ܒܬܪ ܗܕܟ ܒܬ ܐܬܚ ܚܕ ܢܘܩܙܐ ܒܘܫ ܐܢܢܩܝܐ ܝܠܗ ܒܓܘ ܕܐܘܐ ܡܠܘܐܐ ܕܦܘܪܫܢܐ، ܝܠܗ ܡܦܪܫܐ ܕܡܢܝܢܐ، تمييز الأعداد. ܗܪ ܒܐܡܪܐ ܚܕܟܡܐ ܦܘܪܫܢܐ ܕܡܢܝܢܐ ܢܗܘܐ ܥܡ ܬܪܝ ܝܢ ܬܪܬܝܢ ܝܢ ܟܢܘܫܝܐ. ܠܐܟܐ ܡܘܕܝ تمييز؟ مثلا ܩܐ ܛܘܦܣܐ ܕܐܡܪܚ ܬܪܝܢ ܓܒܪ̈ܐ. ܐܘܐ ܩܐ ܐܘܪܙܐ ܕܐܡܪܚ ܬܪܝܢ ܓܒܪ̈ܐ، ܠܐ ܐܡܪܚ ܚܕ ܡܢܕܝ ܐܚܪܢܐ. ܕܬܪܝ ܐܡܪ ܠܘܟ ܐܡܪܬ ܬܪܬܝ، ܩܐ ܛܘܦܣܐ ܕܐܡܪܚ ܬܪܬܝܢ ܝܢ ܬܠܬ ܡܪܝܡ، ܝܥܢܝ ܬܠܬܐ ܒܢܬ̈ܐ ܫܡܝܗܝ ܡܪܝܡ. ܠܐ ܐܡܪܬ ܬܠܬܐ ܡܪܝܡ، ܬܠܬ ܡܪܝܡ. ܐܝܢܐ ܩܐ ܐܘܪܙܐ ܠܐ ܐܡܪܬ ܬܠܬ ܝܘܣܦ. ܬܠܬܐ ܝܘܣܦ ܝܥܢܝ ܬܠܬܐ ܝܠ̈ܐ ܫܡܝܗܝ ܝܘܣܦ. ܝܢ ܬܪܝܢ ܝܘܣܦ ܝܥܢܝ ܬܪܝ ܝܠ̈ܐ ܫܡܝܗܝ ܝܘܣܦ. ܘܝܬܪ ܕܐܡܪܚ ܒܘܫ ܙܘܕܐ. ܗܠܒܬ ܕܬܪܝ ܢܗܘܐ ܡܦܪܫܐ، ܢܗܘܐ ܡܦܪܫܐ، ܡܘܕܝ ܢܗܘܐ، ܢܘܩܙܐ ܕܬܪܝ ܢܗܘܐ ܡܦܪܫܐ، ܐܘ ܕܗܘܐ ܡܢ 100 ܘܪܒܘܬܐ، ܝܥܢܝ ܡܢܝܢܐ ܓܘܪܐ ܓܘܪܐ. ܩܐ ܛܘܦܣܐ ܐܡܪܐ ܠܐܟܐ مثلا ܕܐܡܪܚ 1000 ܝܘܡܝܢ ܐܘ ܫܥܝܢ، 1000 ܝܘܡܝܢ ܐܟܐ ܡܢܝܢܐ ܪܒܐ ܝܠܗ. ܐܟܐ ܣܚ ܒܘܫ ܙܘܕܐ ܡܢ 100، ܐܠܦܝ̈ܐ، ܘܐܟܐ ܡܨܚ ܕܐܡܪܚ 100 ܐܘ ܪܒܘܬܐ ܓܒܪܝܢ ܐܘ ܢܫܝܢ. 100 ܓܒܪܝܢ ܐܘ 100 ܢܫܝܢ. ܒܣ ܠܐܟܐ ܡܘܕܝ ܬܗܘܐ ܦܘܪܫܘܢܝܐ ܩܕ ܚܙܚ ܕܢܘܩܙܐ ܕܬܠܬܐ، ܟܕ ܢܦܠ ܡܐܐ ܘܐܠܦܐ ܘܪܒܘܬܐ ܡܦܪܫܐ ܠܐܚܪܢܐ ܡܢ ܡܢܝܢܐ، ܙܕܩ ܬܦܘܫ ܡܐܐ ܚܕܢܝܐ. ܡܚܛܘܨܐ ܕܐܡܪܚ 300 ܟܬܒ̈ܐ، 300 ܟܬܒ̈ܐ. ܐܝܢܐ ܠܐ ܡܨܬ ܬܠܬ، ܕܐܡܪܚ 200، ܠܐ ܗܘܝ، ܠܐ ܝܠܗ ܒܐܡܪܐ، ܒܣ ܦܝܫܐ ܫܒܘܩ ܡܢ 200، 200 ܢܫ̈ܐ، 200 ܓܒܪ̈ܐ، ܐܟܐ ܦܝܫܐ ܐܝܟ ܕܝܠܗ. ܐܟܐ ܒܣ ܥܕܢܐ ܕܐܬܐ ܪܩܡܐ ܬܠܬܐ ܘܐܪܒܥܐ ܕܐܡܪܬ، ܠܝܬ ܕܐܡܪܬ 103، ܠܐ ܗܘܝܐ، 300، 400، ܝܥܢܝ 100 ܬܘܨܝܪܐ ܒ100 ܒܚܘܕܐ ܕܐܡܪܬ ܡܐܐ ܓܒܪ̈ܐ ܢܫ̈ܐ، ܕܐܡܪܬ 300، 400، 500. ܐܝܢܐ 200، ܠܐ ܐܡܪܬ 200 ܡܐܐ، ܠܐ ܝܠܗ ܚܡܐ. 200 ܝܥܢܝ 200، ܦܪܩ ܠܗ. ܐܝܢܐ 100 ܘ300 ܘܐܣܩܬ ܠܥܠ، ܗܠ ܡܛܬ 900، ܓܪܓ ܡܦܠܚܬ ܡܢ 300 ܗܠ 900، 100 ܡܢܗ، ܝܥܢܝ 300، 400، ܘܐܢ ܕܐܡܪܬ ܒܥܪܒܝ 200، ܠܐ ܐܡܪܬ 200 ܡܐܐ، ܠܐ ܝܠܗ ܚܡܐ. ܐܦ ܓܘ ܠܫܢܐ ܣܘܪܝܝܐ ܝܠܗ ܗܕܟܐ، ܕܐܡܪܬ 100 ܓܒܪ̈ܐ، ܝܥܢܝ 300، 400 ܘܬܣܩܬ. ܐܝܢܐ 200، ܨܠܝܐ ܐܝܟ ܕܝܠܗ 200 ܢܫ̈ܐ، 200 ܓܒܪ̈ܐ، ܐܝܢ ܦܪܝܫܬܐ ܝܠܗ. ܕܐܪܒܥܐ ܐܝܬܠܘܟ ܡܨܝܐ ܡܩܕܡܢܘܬܐ ܦܘܪܫܢܐ ܥܠ ܡܢܝܢܐ. ܡܩܕܡܢܘܬܐ ܦܘܪܫܢܐ ܐܘ ܡܢܕܝ ܕܝܠܗ مميز على العدد. ܩܐ ܛܘܦܣܐ ܝܘܡܐ ܝܠܗ المميز، ܡܢܝܢܐ ܝܠܗ أربعة. ܦܕܐܡܪܬ ܐܟܐ ܝܘܡܐ أربعة. أربعة ܝܠܗ ܡܘܕܝ؟ ܡܢܝܢܐ. ܦܘܪܫܢܐ ܐܝܢܝ ܝܠܗ ܐܝ ܕܝܠܗ مميز؟ ܝܠܗ ܝܘܡܐ. ܝܥܢܝ ܡܨܬ ܕܐܡܪܬ أربعة ܝܘܡܐ، ܡܨܬ ܕܐܡܪܬ ܝܘܡܐ أربعة. ܠܐ ܚܡܐ. ܘܚܡܫܐ ܐܝܬܠܘܟ ܗܠܒܬ ܐܝܬܠܘܟ ܦܪܫܬܐ ܕܒܝܢܬ ܡܢܝܢܐ ܘܡܦܪܫܐ، ܡܘܫܐ ܒܪ 200، ܝܠܗ ܒܪ 200 ܝܠܗ ܡܢܝܢܐ ܘܡܘܫܐ ܝܠܗ ܦܘܪܫܢܐ. ܕܐܫܬܐ ܝܠܗ ܡܦܪܫܐ ܡܢܝܢܐ ܫܡܐ ܕܓܢܣܐ ܐܘ ܫܡ ܟܢܘܫܝ ܗܘܐ، ܥܠܐ ܥܠܗ ܕܠܬ ܕܬܘܣܦܬܐ ܦܣܘܩܐ ܠܡܢ. ܝܥܢܝ ܐܝ ܕܠܬ ܕܐܟܐ ܡܙܝܕܬ ܠܗ ܓܘ ܦܬܓܡܐ ܕܐܬܝܐ ܡܥܢܝܐ ܕܝܗ ܡܢ. ܩܐ ܛܘܦܣܐ ܡܘܕܝ ܝܠܗ؟ ܫܒܥ ܕܥܢܐ. ܫܒܥ ܕܥܢܐ. ܫܒܥ ܕܥܢܐ ܠܐܟܐ ܡܘܕܝ ܡܥܢܝܐ ܕܝܗ؟ ܣܘܟܠ ܡܢ ܕܐܬܝܐ ܐܝܐ ܕܠܬ، ܝܥܢܝ ܫܒܥܐ ܡܢ ܥܢܐ. ܡܨܬ ܕܐܡܪܬ ܫܒܥܐ ܡܢ ܥܢܐ. ܦܐܟܐ ܕܠܬ ܕܐܬܝܐ ܒܣܘܟܠ ܡܢ، ܝܥܢܝ ܫܒܥܐ ܡܢܝܢܐ ܡܢ ܐܢܐ ܦܪ̈ܐ، ܥܙ̈ܐ، ܡܢܕܝ ܕܗܘܐ. ܦܠܐܟܐ ܕܠܬ ܗܘܝܐ ܝܠܗ ܒܣܘܟܠ ܡܢ، ܝܥܢܝ ܫܒܥܐ ܡܢܕܝܢ̈ܐ، ܫܒܥܐ ܐܕܫ̈ܐ ܡܢ ܥܢܐ، ܫܒܥܐ ܐܕܫ̈ܐ ܡܢ ܦܪ̈ܐ، ܗܠ ܚܪܬܐ. ܕܫܒܥܐ ܩܡ ܚܪܝܬܐ، ܡܨܐ ܣܓܝܐܘܬܐ ܦܣܩܬܐ ܕܡܢܝܐ ܐܘ ܪܬܡܐ، ܐܟܐ ܦܣܩܬܐ، ܕܐܡܪܬ ܚܕܐ ܠܐܪܒܥ ܫܢܝܢ. ܡܢܝܢܐ ܥܒܕܬ ܠܗ ܓܕܝܡܐ ܦܣܝܩܐ، ܠܐ ܐܡܪܬ ܚܕܐ، ܕܐܡܪܚ ܚܕܐ ܠܐܪܒܥ ܫܢܝܢ، ܚܕܐ ܠܐܪܒܥ ܫܢܝܢ. ܐܝ ܕܬܡܢܝܐ، ܡܨܐ ܦܣܩܬܐ ܕܥܛܘܦܐ، العطف. ܡܘܕܝ ܝܠܗ؟ 40 ܡܠܐ 50 ܡܢ ܗܘܢ. ܐܟܐ ܐܘ ܡܒܝܢܬ ܫܡܗ̈ܐ ܕܡܢܝܢܐ، ܐܟܐ ܕܥܒܕܬ ܦܣܩܬܐ 40، ܠܐ ܐܡܪܬ أربعة. ܐܘܟܝ؟ ܗܠ ܠܐܟܐ ܝܠܗ، ܚܙܐ ܠܢ ܚܕ ܡܢܕܝ ܒܓܠܕܘܬܐ ܗܘܡܙܡ ܠܢ ܒܚܪܬܐ، ܐܝܢܐ ܐܢܐ ܡܢܕܝܢ̈ܐ ܒܘܫ ܐܢܢܩܝܐ ܝܠܗ ܐܢܐ ܕܗܘܡܙܡ ܠܢ ܩܕܡ ܥܕܢܐ، ܘܐܝܬܠܢ ܗܘ ܡܠܘܐܐ ܐܚܪܝܐ ܝܠܗ ܕܝܬܝܪܘܬܐ، ܝܠܗ تفضيل. ܗܠܒܬ ܝܬܝܪܘܬܐ ܝܠܗ ܡܥܒܪܢܘܬܐ ܡܝܬܪ ܒܗ ܫܘܡܗܐ ܥܠ ܫܘܡܗܐ، ܝܥܢܝ تفضيل ܐܘ ܡܢܕܝ ܠܡܢܕܝ ܕܬܪܝ. ܗܠܒܬ ܠܝܬܠܢ ܪܒܐ ܗܡܙܡܚ ܒܘܬ ܝܬܝܪܘܬܐ، ܐܠܐ ܫܒܘܩ ܡܢ ܡܢܕܝܢ̈ܐ ܐܢܢܩܝ̈ܐ. ܗܠܒܬ ܝܬܝܪܘܬܐ ܐܡܪܐ ܐܝܬܠܗ ܒܬܪܝ ܙܢܝܐ، ܚܕܢܝܐ، ܝܬܝܪܘܬܐ ܚܕܢܝܐ ܥܠ ܚܕܢܝܐ، ܚܕܢܝܐ ܠܚܕܢܝܐ، ܘܝܬܝܪܘܬܐ ܚܕܢܝܐ، ܦܚܠܬܐ، ܚܕܢܝܐ ܥܠ ܟܢܘܫܝܐ. ܚܕܢܝܐ ܥܠ ܚܕܢܝܐ، ܚܕܢܝܐ ܥܠ ܟܢܘܫܝܐ. ܘܩܢܘܢܐ ܓܘܢܝܐ ܕܝܬܝܪܘܬܐ ܡܘܕܝ ܝܠܗ؟ ܐܝܠܗ ܒܘܫ ܐܢܢܩܝܐ، ܗܡܫܐ ܓܘ ܟܠ ܚܕ ܡܠܘܐܐ. ܐܬܐ ܫܘܡܗܐ ܓܕܝܡܐ، ܝܥܢܝ مجزوم، ܘܡܦܠܚܬܐ ܕܐܬܘܬܐ ܕܡܢ، ܥܡ ܡܝܬܪܬܐ ܥܠܗ ܐܢ ܦܪܫܐ ܠܗܘܢ ܒܝܬ، ܡܝܬܪܬܐ ܝܥܢܝ ܡܙܝܕܬ ܕܒܝܬ، ܐܘ ܕܠܐ ܒܝܬ، ܝܥܢܝ ܡܙܝܕܬ ܒܝܬ، ܝܠܗ ܡܙܝܕܬ ܚܕ ܡܢܕܝ ܝܠܗ، ܝܠܗ ܗܘ ܩܢܘܢܐ ܓܘܢܝܐ. ܘܥܡ ܐܡܪܐ ܝܠܗ، ܥܡ ܩܡ ܛܘܦܣܐ ܕܐܬܝ ܝܠܗ ܚܡܬܐ ܛܒܝ ܡܢ. ܝܥܢܝ الحكمة هي أفضل من عثرة، ܝܠܗ ܕܐܡܪܚ ܙܢܓܝܢܘܬܐ، ܙܘܙܐ. ܦܠܐܟܐ ܡܘܕܝ ܝܠܗ ܒܐܡܪܐ ܝܠܗ؟ ܐܬܝܐ ܡܢ، ܥܡ ܝܬܪܬܐ ܕܡܢ، ܦܪܫܐ ܠܗܘܢ ܒܝܬ ܐܘ ܠܐ ܒܝܬ. ܦܒܐܡܪܐ ܝܠܗ ܚܟܡܬܐ ܛܒܐ ܗܝ ܡܢ عثرة. ܝܥܢܝ ܠܐܟܐ ܗܘܝܐ ܝܠܗ تفضيل. ܡܘܕܝ ܝܠܗ تفضيل؟ نفضل ܐܘ ܡܢܕܝ ܒܘܫ ܨܦܝܝ ܡܢ ܕܗܘ ܡܢܕܝ. ܐܟܐ ܒܐܡܪܐ ܚܟܝܡܘܬܐ ܒܘܫ ܐܢܢܩܝܬܐ ܝܠܗ ܡܢ عثرة، ܙܘܙܐ. ܘܐܝܬ ܠܘܟ ܪܒܐ ܡܢ ܐܘܪ̈ܚܬܐ ܒܐܡܪܐ ܝܠܘܟ ܒܘܬ ܝܬܝܪܘܬܐ، ܝܥܢܝ ܣܢܝܩܬܐ ܝܠܗ ܐܢܬ ܝܠܘܦܐ ܒܚܙܝܬ ܠܗ ܓܘ ܟܬܒܐ، ܐܢܐ ܡܢܕܝܢ̈ܐ ܒܘܫ ܐܢܢܩܝܐ ܝܗܒܚ ܠܘܟ. ܕܬܠܬܐ ܐܬܝܢ ܡܢ ܘܘ ܝܬܝܪܘܬܐ ܦܣܘܩܐ ܠܝܬܪ ܡܢ، ܝܥܢܝ ܕܐܬܝ ܡܢ ܚܕܐ ܓܗܐ ܝܢ ܘܘ ܒܡܥܢܝܐ ܕܝܬܪ ܡܢ. ܩܐ ܛܘܦܣܐ ܒܬ ܐܡܪܚ ܚܠܠܢ ܡܢ ܬܠܓܐ ܐܚܘܪ، ܝܥܢܝ ܡܚܠܠܢ ܡܢ ܬܠܓܐ ܐܚܘܪ. ܐܟܐ، ܝܥܢܝ ܡܬܡܙ ܠܢ ܡܢ ܒܘܫ ܪܒܐ ܡܢ، ܝܬܪ ܡܢ، ܝܥܢܝ ܡܘ ܒܘܫ ܪܒܐ ܡܢ، ܥܒܕ ܠܢ ܚܘܪܐ ܒܘܫ ܪܒܐ ܡܢ ܬܠܓܐ. ܕܐܪܒܥܐ ܐܝܬ ܠܘܟ ܒܐܡܪܐ ܝܬܪ ܛܒ ܕܥܠܢ ܘܠܐ ܒܕܘܟܬ ܐܘ، ܝܥܢܝ ܡܨܐ ܒܬܘܪܐ ܘܠܐ ܒܫܘܦܐ ܕܐܘ ܓܘ ܦܬܓܡܐ. ܩܐ ܛܘܦܣܐ ܦܩܚ ܠܡܬ ܒܦܘܡܐ ܕܚܪܒܐ ܘܠܐ ܠܡܝܘܬ ܥܠ ܐܝܟ ܦܚܠܬܐ ܘܠܐ ܠܡܝܘܬ ܐܝܟ ܫܦܠܐ. ܝܥܢܝ ܒܬ ܐܬܝܐ ܘܠܐ ܒܫܘܦܐ ܕܘܟܬܐ ܕܐܘ. ܝܥܢܝ ܟܬܝܒ ܠܢ ܐܘܐ ܛܘܦܣܐ، ܘܐܝܬ ܠܘܟ ܢܘܩܙܐ ܕܚܡܫܐ ܘܐܫܬܐ ܘܫܒܥܐ ܗܠ ܡܛܐ ܕܢܘܩܙܐ ܕܐܬܐ ܓܘ ܟܬܒܐ. ܐܢܝ ܕܝܠܗ ܡܕܟܘܪ ܟܠ ܚܕ ܦܬܓܡܐ ܡܢܗ، ܝܥܢܝ ܚܕ ܛܘܦܣܐ. ܐܬܚ ܠܐܟܐ ܡܢܕܝ ܐܚܪܝܐ ܝܠܗ ܢܘܩܙܐ ܕܬܪܝ ܝܠܗ ܡܝܬܪܘܬܐ ܕܓܢܣܐ، ܐܦ ܗܘ ܐܝܬ ܠܗ ܐܫܬܐ ܢܘܩܙ̈ܐ، ܟܠ ܚܕ ܐܝܬ ܠܗ ܢܘܩܙܐ ܕܓܢܗ، ܟܠ ܚܕ ܐܝܬ ܠܗ ܚܕ، ܡܐ ܕܐܡܪܚ، ܚܕ قاعدة، ܚܕ ܛܘܦܣܐ ܕܓܢܗ، ܝܢ ܚܕ ܩܢܘܢܐ ܕܓܢܗ، ܡܨܚ ܕܐܡܪܚ، ܐܝܬ ܠܗ ܩܢܘܢܐ ܩܕܡܝܐ ܒܐܡܪܐ ܝܠܗ ܚܕ ܡܢܕܝ ܓܘܢܝܐ، ܠܝܬ ܚܕ ܡܢܕܝ ܐܢܢܩܝܐ. ܢܘܩܙܐ ܕܬܪܝ ܝܗܒܐ ܝܠܗ ܒܐܡܪܐ ܐܬܝܬܐ ܫܡܗܐ ܓܕܝܡܐ ܐܘ ܠܐ ܓܕܝܡܐ. ܩܐ ܛܘܦܣܐ ܒܐܡܪܐ ܩܢܘܢ ܥܒܪ ܥܠܝܗܝ ܐܬܘܬܐ ܕܒܝܬ ܐܝܟ ܝܘܣܦ ܙܥܘܪܐ ܒܬܠܡܝ̈ܕܐ. ܐܘܐ ܝܠܗ مميز ܝܘܣܦ، ܘܕܬܪܝ ܝܠܗ ܐܬܘܬܐ ܕܒܝܬ ܥܒܪܐ، ܘܕܟܢܘܫܝܐ ܝܠܗ ܬܠܡܝ̈ܕܐ. ܗܠܒܬ ܡܕܟܘܪܐ ܝܠܗ ܚܕܟܡܐ ܐܚܪ̈ܢܐ ܡܢ ܛܘܦܣ̈ܐ، ܐܘ ܬܘܣܦ ܫܘܡܗܐ ܕܡܝܬܪܘܬܐ ܠܡܝܬܪܬܐ ܥܠܘܗ. ܝܘܣܦ ܙܥܘܪܐ ܬܠܡܝ̈ܕܐ، ܝܥܢܝ ܐܘܐ ܝܘܣܦ ܝܠܗ ܒܘܫ ܙܥܘܪܐ ܡܢ ܪܒܐ ܡܢ ܬܠܡܝ̈ܕܐ، ܝܥܢܝ ܦܪܫܐ ܝܠܗ ܡܢ ܬܠܡܝ̈ܕܐ ܐܚܪ̈ܢܐ. ܗܠܒܬ ܐܝܬܠܢ ܐܘ ܬܘܣܦܬܐ ܕܫܘܡܗܐ ܠܚܠܦ ܫܡܐ. ܝܘܣܦ ܝܠܗ ܐܟܐ مميز، ܕܬܪܝ ܐܝܢܝ ܠܚܠܦ ܫܡܐ؟ ܙܥܘܪ ܗܘܢ. ܗܘܢ ܝܠܗ ܚܠܦ ܫܡܐ، ܗܠܒܬ ܝܕܥܝܬܘܢ ܠܗ ܚܠܦ ܫܡܐ ܣܘܝܣܐ، ܝܥܢܝ ܐܣܝܪܐ ܒܚܒܪܐ. ܘܗܠܒܬ ܐܝܬܠܘܟ ܢܘܩܙܐ ܕܚܡܫܐ ܘܐܫܬܐ ܐܢܝ ܕܝܠܗ ܡܕܟܘܪܐ ܓܘ ܟܬܒܐ ܥܡ ܛܘܦܣܝܗܝ. ܐܢܐ ܕܝܗܘܐ ܡܢܕܝ ܒܘܫ ܐܢܢܩܝܐ ܕܗܘܡܙܡ ܠܗܘܢ، ܗܘܡܙܡ ܠܢ ܒܗܣܝ، ܚܝܠܐ ܕܐܠܗܐ ܡܨܐ ܠܢ ܐܝܟ ܙܒܘܢܘܬܢ ܡܘܡܛܐ ܠܢ ܚܕ ܡܢܕܝ ܦܫܝܛܐ ܩܐܠܘܟܘܢ، ܘܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ ܓܘ ܝܘܠܦܢܘܟܘܢ، ܘܐܠܗܐ ܡܢܬܐ ܡܢܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ ܘܦܘܫܘܢ ܒܫܝܢܐ.